መርሐባ ብኩም ወደለ ዲብ ሀሌኩም ቀድረ ሰላመት ነከበቶ ሓይሳም ወሓይሳት መተቅብለት፣ አዜ ለተሌ በርናምጅ ቴራብ ቱ። እትሊ ናይ ዮም በርናምጅ ቴራብ ምና ሐቆ ሕርየት ለፈረ በርናምጃት ክርን ገቢል እግል ንርኤ ቱ። እሊ ለተብለና ቱ ለሀለ ሄኒ፣ ቀደም ሕርየት እተ ለዐለ ወክድ እብ ትግረይት ክርን ገቢል ተአስተብዴት፣ ቀደሙመ ዲብ ወክድ እስትዕማር ክርን ገቢል ተአስተብዴት፣ ሐቆሁ ተለፍዝዮን ኤረትርያ ተአስተብዳ፣ ሐቆ ሄኒ ጀሪደት ኤረትርያ ሐዳስ አስተብዴት። እለ ጀሪደት እለ ሄኒ ፍሬ ናይ ኩሉ ተበለቱ። አዘ ፍንቲት ናይ እለ ምን ክርን ገቢል አውመ ምን ተለፍዝዮን ፍንቲ ለልእብለ፣ ዲብ ክርን ገቢል ለተጠለቀ በርናምጃት ዲብ አርካይቭስ አውመ ዲብ አካን ወሰቀት እንዲኮን ምን ጀፈር ትርከቦ ኢትቀድርኒ። ዲብ ተለፍዝዮንመ ለክምሰሉ ክመ ለጸንሔካ እግል ትርከቦ ኢትቀድርኒ። ክቱብ ላኪን ክመ ለህለዩ እግል ሰኖታት ሰበት ጸንሕ ዮም ፍንቲ ለቤላ በርናምጅ እግል ንትናወል ቱ። መሰለን፣ እሊ ክታብ እሊ ነፋዕ ወድ ዕትማን ወሊትኖ ሊትማን ለከትበዎ ቶም። 113 ሰነት ዋዲ ሀላ፣ ወለ ጀሪደት እለ ሄኒ ዮም ለጠብዐታ። አዜ ኩሉ እሊ እለ ሄኒ ሐቆ 113 ሰነት እግል ንርከባ ክም እንቀድር ወዝያድ ሰኖታት እግል ንርከባ ክም እንቀድር ቱ ለልትወደሕ እግልና። ከዓመተን፣ እትላ ተውዴሕ እግል ለሀበና፣ እለ ጀሪደት ከፎ ሌት፣ ከልፍያታ ከፎ ተ፣ ትትቀረእ ሌት ወለ ትትቀረእ ሌት፣ እግል ተጠውራታሙ በርናምጃት ጽቡጥ ሀላ። እብ አባን ሄኒ ምጅተምዐነ ትባጽሖ ሌት ወለ ላ እግሉ ለመስል ቴለል። መሐርር ናይላ ጀሪደት ሰሕፊ መሐመድ እድሪስ መሐመድ ዲብ ስቱድዮ ምስልነ ሀላ። እብ ስም ኩሎም መተቅብለት በርናምጅ ቴራብ እግል ለሐምደከ እፈቴ፣ ሰሕፊ መሐመድ እድሪስ መሐመድ። ሰልፍ ክም መእተይ እግል ልግበእ እግልነ እብ ክሱስ ከልፍየት ጀሪደት ኤረትርያ ሐዳስ እግል ንህድግ። ተማም፣ ሹክረን ዐብዱ። ለበርናምጅ በርናምጅ ቴራብ ቱ ከመ ትብል ህሌከ፣ ወቴራብ በህለት ዘሪእ ቱ፣ ዘሪእ ወጂብ አው ቴራብ ወጂብ እግል ንሕደግ ገብአነ ምን ገብእ ህዬ፣ ሽባን አው ጂል ለደርሰ፣ ለተዐለመ፣ ለቀርአ፣ ለከትበ እግል ንሕደግ ብነ። ከዎሮ ጅዙእ ምነ ቴራብ፣ ለቴራብነ ወጂብ አው ርሹድ እግል ልግበእ ገብአ ምን ገብእ፣ ዕልም ቱ። ወዕልም ሄኒ እብ ለትፈናተ ገበይ እግል ትብጽሑ ትቀድር። ወርኦ ምኑ ህዬ ለበዝሐ ዲብ ገበይ ዕልም ለነድአከ ቅራአት ቱ። ቅራአት ለኢከትበ ኢቀሪ ወለኢቀርአ ኢከትብ። ከክቱብ ወርኦ ምነ ምን ጂል ዲብ ጂል እግል ልትወረስ አው ዲብ ልትወረስ ወምን ጂል ዲብ ጂል ዲብ ልትሐላለፍ ለነብር ሰበት ቱ። ከመ ትብለ ህሌከ ለክታብ ቀደም 112 ሰነት ሰበት ጣብዐ ወጅህድ ሰበት ገብአ ዲቡ፣ እብ ናፋዕ ወድ ዕትማን ወኢኖ ሊትማን ጻንሕነ ሀላ። እሊ ክታብ እሊ ክታብ ናይ ሐይለት ትግራይት ቱ። 717 ሕላየት ናይ ለትፈናተ ገባይል ለሀለ ዲቡ ክታብ ቱ። ክቱብ ምን ኢገብእ ታው ረከብናሁ እሊ። ሐቆ 112 ሰነት ቱ ንትሃገ ህሌነ። እሊ ክታብ ለጣብዐ ዲቡ ወቀቱ ድኢኮኒ፣ ለሐልየት ቀደሙት ልትበህል ለዐለ። ከእሊ ሰበት ገብአ፣ እትሊ ወቀት እሊ፣ የምክን ኤረትርያ ዲብመ ከምሰል ዐለት ኩለነ ነአምር። 35 ሰነት ዲብ ሕርየት ዋድየት ህሌት። ዲብ እሊ 35 ሰነት ሄኒ ከማ ቤልካሃ፣ አሰልፍ ምን ሜዳን ለአንበተት ክርን ገቢል ዐለት። ክርን ገቢል ዲብ ሰነት 2001 ትልፍዝዮን ትግራይት ወልደት፣ ወዲብ 2008 በህለት ቱ። 2008 ሄኒ እለ ጀሪደት ኤረትርያ ሐዳስ ወልደት። ከዲበ ጀሪደት መጸና ምንገ ጀሪደት ሐተ ምና ምህም አሳስ እግል ቴራብ እግል ትግበእ እግልና ለትቀድር፣ ለጂል ለእደ ፈረ ሀላ፣ ለጂል ለእደ ነጅድ ሀላ፣ ዝያድ እብ ቅራአት ውብ ድራሰት ውብ አምር ውብ ዕልም ገጽ ቀደም እግል ምና ሐተ እግል ትዋለ እና ለትቀድር፣ ምስለ መድረሰት አካዳምያት ለረኩቡ ቱ። ቀደም ገሌ ሰለስ ወሬሕ ቱ ወለ ገሌ ውዛረት ተዕሊም፣ ያኒ ወርክሾፕ ዋድያም ዐለው፣ መሕበር ጎማት ወዲቡ፣ ለመድ ናይ ቅራአት ዲብ ኤረትርያ ብዓመት ከምሰል ይሀላ፣ ወለ ልትቀረእ ልትረከብ ከምሰል ይሀላ እግል ደረሳ ልትበህል ዐላ። ከሕና እበ ቅድረትነ ለጀሪደት እላ ዲበ እግል ልቅርእዋ ወእግል ለአስተፊዶ ምነ ለቀድሮ ሸባብ አው ደረሳ አው ቄርአት በጽሕ ህሌት ሚ ኢፋል እምበ ምን ገብእ በጽሕ ይዐለት። እሊ ሄኒ እብ ሰበብ ናይ አግቡይ እብ ሪም ምድር እግል ልግበእ ቀድር። ላኪን እትሊ ወቅት እሊ ለሐል እግል ልግበእ ውዛረት እዕላም ዲበ ሰልፍ ለመስኡልየት ናየ ጠቤዕ ወአዳላይ ቱ ድኢኮኒ፣ ያኒ ናይ ተውዝዕ ለትከስሰ ጀሀት ለዐለ እግለ ናይ ካፍሎት ናይለ ጀራይድ ዮም ዓመት ላኪን ላዝም እግል ንእተ ዲቡ ብና ወለኢልትበጸሕ አማክን ረዪም ወብሩር ረዪም እግል ትብጽሑ ባ ሰበት በህላ ሐተ ልጅነት እንደ ትከወነት፣ አነ ምና ልጅነት አነ በህለቱ፣ ወብዙሕ አካናት በጽሐና፣ ወፍረ ናዩ እምቡት ሀላ። የምክን ኩሉ ታማ እግል ኒበል ይንቀድር፣ ላኪን ሐቴ እንዴ ኢትብል ክልኤ ሰበት ኢትብል እምቡት ሀላ ለጀራይድ ዲበ ረዪም አካናት እግል ለብጻሕ በህለት። ግሩም። አዜ መሰለን ምነ ጽባጥ ለናያሙ መስል፣ እግል ሸባብ ለናፌዕ ሀለ ምን ገብእ አው እግለ ቴራብ ምነ ጽባጥ ለናያ ሙመስል እግለ ጂል ዲብ ናይ አዜ ዲብ ወግም ለአታ ወእግለ ናይ በዲር ዲብ ወግም ለአታ ክልኢቱ ለአጅያል ለጸበጥ ተ መሰል። አይወ። ህተ ለጽባጥ ለናያ ገብአ ምን ገብእ እት ኩሉ መጃላት ለሀለ ዲባ። ለጀሪደት 12 ሰፍሐት ተ ለህሌት ዲባ፣ 12 ሰፍሐት ሀለ ዲባ። እለን 12 ሰፍሐት ነናየን ተን። ዓፍየት ብዲባ፣ ርያደት ብዲባ፣ ታሪክ ብዲባ፣ እግል ትትፋገዕ ከማን ለለትፋገዕ ብዲባ፣ ቴራብ አው ተርብየት እምብሉ ምህሮ ወተርብየት ብዲባ፣ ምህሮ ወዐቦት ህግያ ብዲባ፣ ሲያሰት ብዲባ፣ በርዱ ምስል ዓለም እትሊ ወቅት እሊ ከበር ወተሓሊል ብዲባ፣ ከምስል ዓለምና እትሊ ወቅት እሊ ኮፎ ትገይስ ህሌት፣ ወሚ አሕዳስ ሀላ ዲብ እሊ ወቅት እሊ እግል ተአምር ሐዜከ ምን ገብእ ዲበ ጀሪደት ረክቡ። ብክሱስ ዓፍያትከ፣ ሰረጣን ኒበል፣ ስኮሪ ኒበል፣ ገንፍአት ኒበል፣ ምነ ቃላ ምስል ወቅት ለገይስ፣ HIV ኒበል፣ ኩሉ ልትከተብ ዲበ በህለቱ፣ ዲበ ጀሪደት ምነ እግል ትርከቡ ለትቀድር እብ ክሱስ ናይ ዓፍያትከ በህለቱ። ወምህሮ ወተርብየት እሊ ጂል ለሀላ፣ አው እሊ ቴራብ ትብሉ ለህሌከ በርናምጅ ገብእ እግሉ ለሀላ እግል ኖሱ፣ ምን ተሐት እንደ አንበትካቱ ረአስከ ለዐል ትገይስ ኢኮ፣ ምን ለዐል እንደ አንበትካ ተሐት ኢትገይስ። ክእሊታት ወግም እንደ አተ ለደረሳይ ሚ ከምሰል ለአስተፊድ ምና ጀሪደት እንደ ትበህላ እብ ክሉ ቱ። ለከቱበ ጀማዐት አው ለከቱበ ሱሑፊይን ሚ ለመስሎ ቶም፣ ደረጀቶም ሚ ተ እበ ምን ገብእ፣ የምክን ለደህረው ሸሃደት ለቦም ቶም። 12 ዛይድ ሐቴ። ወለትወቀለው ደካትረ ህለው ዲያ። መሰለን፣ ክልኦት ዶክቶር ከትቦ ዲበ ህለው። ዲፕሎማ ለቦም ህለው ዲበ ጀሪደት ለከትቦ። ሰበት እሊ ለከቱበ የምክን ለደህረው ከማ እብለካ ለህሌኮ ሸሃደት ለቤና ሕና እግል ንግባእ እንቀድር። ከለጽበጠ የምክን ለገብአ ለከትበ እሊ ኢኮን። ከም ካሊእ ምን በረ ለከቱበ ህለው። ያኒ ጀሪደት እግል ተአዳሌ ሳምን ሳምን 12 ሰፍሐት ቀሊል ኢኮን። ከምስል ሕዲነ ናይ አዳም የምክን እበ ውዛረት ለልጠለቦ ህለው። እስኩ ላኪን ከም ፍሪላንሰርስ አው ሄኒ ከም መሻርከት እንደ ገብአው ምን በረ ዲብ ልዳፍዖ እስክ ሐምስ ነፈር ለገብኦ ከትቦ ዲበ በህለቶ ዲበ ጀሪደት ለትፈናተ ዐናዊን ከለጽበጠ ኩሉ ብዲበ። ተማም። አዜ አይ ጂል ቱ ለቀርአ ለሀላ ወአይ ጂል ቱ እግል ልቅረአ ለወጅቦ ወአይ ጂል ቱ እግሉ ትባጽሕ ህሌት ወአይ ጂል ቱ እግሉ ባጽሕ ህሌት እግል ኒበል እንቀድር። ዝያድ እብለ ጀሪደት ለህትሙም ለሀላ አጅያል አይ አጅያል ቱ እግል ኒበል እንቀድር ወምነ ልትጋዳዕ ወልዘለም ለሀላ ሄኒ አይ አጅያል ቱ እግል ኒበል እንቀድር። ህተ ኩሉ ተ ለቀርአ። ለአነ ታሪክ ሐቆ ብዲበ ወሲያሰት ሐቆ ብዲበ ወዓፍየት ሐቆ ብዲበ እግል ኩሉ ከስስ፣ እግለ ንኡሽ ከስስ ወእግለ ዐቢ ከስስ። ከህተ ለአህምየተ እግል ኩሉ ተ። ዝያደት ላኪን እሊ ጂል ለእደነ ፈረ ለሀላ፣ ወእሊ ጂል ለእደ ፈረ ሀላ ዲብ አየ ሀላ እበ ምን ገብእ መዳርስ ቱ፣ ምን መአንብተይት እንደ አንበትከ እስክ ካልአይት ደረጀት ለሀላ ጂል ቱ። ዝያደት ዲብ ምስል መድረሰት ለልትጻበጥ። እግል መሰል ምን ኢንተርኔት ለነመጽኦ ሀላ እት መክተብነ እግል እሊ ጀራይድ እንደ ትበህላ እት መክተብ ናይ ክል ምኒነ ዲበ አፍረዐት ናይለ ቅስም ናይ ጀሪደት ለህሌና ኩልና እት አይ መክተብ ከኢንተርኔት ኸጥ ምዱድ እናቱ። እሊ እግል ሚ ቱ? ምን ኢንተርኔት ለተመጽኦ ሀላ። የምክን ሓድረት ሓለት ናይ ዓለም ሚ ህሌት እግል ተአምር ሐዜከ ምን ገብእ፣ ኢንተርኔት ህሌት ዲበ መክተብከ፣ ኢንተርኔት እንተ ገንሐከ ምስለ እግል ቲጊስ ቀድር፣ መዕሉማት ምኑ እግል ትርከብ ቀድር። ሰረጣን ሚ ቱ መሰለን ዓፍየት ምን ኢንተርኔት ምን ቅሩብከ ለእሉ ሐዜከ ስወር እግል ትርከብ ሐዜከ ምን ገብእ በርዱ፣ ምን ኢንተርኔት እግል ተምጽእ ትቀድር። ከለ ውዛረት ለእሊ ዋድየቱ ህሌት። ለጂል ላኪን እግል ልቅረአ ለወጅቡ እሱ ጂል ቱ ትብል ዲብ ህሌከ፣ ለበዝሐ ንሕና ለእምብላ መዳርስ ቱ አው ደረሳ ቶም። ደረሰ ሄኒ ለጂል ለእደ ነሽእ ለሀላ ወጂል ለሐዲስ ወእግል ልውረስ ለቀድር ሰበት ቱ ደረሰ እግል ትብጸሕ በ። ላኪን ከማ አሰልፍ ቤለካተ እተ ደረሰ ትበጽሕ ህሌት ሚ ኢኮን። ደረሰ እስክ እለ ለአማክን እግል ትብጽሑ ወእግል ትትቀረእ እቱ ለወጅበ እለ ጀሪደት ናይ ትግራይት ባጽሐት ኢኮን። እብ ኸጥ ጸሊም ተ ለትገይስ፣ ምን እለ እስክ ተሰነይ በል፣ ምን እለ እስክ ባጽዕ በል፣ ምን እለ እስክ መንደፈራ አው ዐዲ ኸላ፣ እተ ሐራት ለትከይድ እንቱ በስ ለበጽሕ። ዲቡ ለትበጽሕ። ወእሊ ኸጥ እሊ ለቀይር አተ ብዝሐ ይህለው ዲቡ። ቀይር አተ ገብአው ምን ገብእ እተ ሬመ ብሩር እርድ ለሬመ አጥራፍ ቱ ዲቡ ለህለው፣ ክእሊታት እግል ትብጻሕ ቱ ከማን ለውዛረት ልጅነት እንደ ከወነት፣ በሐስ ወዴነት ገበይና ወእንቡታሙ ለህሌና። ግሩም መሰለን መሐመድ እድሪስ፣ እንተ እምበል አዳለዮታ አው ለመስኡልያት ኖስከ እንደ ከሬከ ከለትዋዜዕ እቱ ዐለ ምዴርያት ንጌስከ ወብሩር በለቱ። ሚ ፈርግ ርኤከ ወላ ቅቡልየት ለናየ ሄነ እክል ኢጠልቡ በህለው እግል ኒበል እንቀድር ዲበ እንተ ለጋይሱ ለዐልከ እተ ዔማት ናይለ ቅራተ ወለውዛረት እግል ተአትምሞ ለብታ ሽሩጣት መሀላ እግል አትባጽሖት ናየ ወላ ሸዐብ እግል አትምሞ ለብቱ ሽሩጣት ሄን መሀላ እግል ኩሉ ትብጻሕ። ለሸዐብ አወል ኖሱ እህትማም እግል ሊዴ ቡ። መሰለን፣ እብላ መናሰበት እላ ዲበ አሰልፍ ለዐላ ኖስና እብ ተለፎን ምስተምር ዲብ ነአተስል ወአዳም እንደ ከሰስነ እግላ፣ ጀርበ ገብአት በህለቱ ዲበ አያም መሰልፍ። ሐቆሁ እሊ እብ ከምሰሉ ይገይስኒ፣ ለሕኩመት ኖሰ እግል በርናምጅ እንደ አፍገረት፣ ከምሰል እለ እደ ዋድያታ ለህሌት፣ እብ ከምሰሉ ምስለ ዲበ ምዴርያት አው ዲበ ረዪም አካናት ለህለው ወምስለ መዋዘዐት ለህለው እንደ ትፋሀምከ እብ ከፎ ጠሪቀት እግል ትብጻሕ ክምሰል በ፣ ያኒ እግል ገበይ እግል ትክለቅ ብከ በህለት ቱ። ከአዜ እግል ዝያዳ እግል ዲበ ተውዝዕ ናያ አው ዲበ እሊ ሙደርሲን ዐባይ ግዴት ቦም። መስኡሊን ናይ መዳርስ ዲብ ምዴርያት ለህለው ዐባይ ግዴት ቦም። እብለ መናሰበት እላ የምክን እግል ኢበላካተ ለሐዜ፣ ዑስማን አድም ለልትበህል መስኡል ተዕሊም ዲብ ምዴርየት ሐልሐል ለዐላ ወእዜመ ዲብ ሀበሮቱ ቅዩር ለሀላ፣ እለ ጀሪደት ምን ተአነብት 18 ሰነት ዋድየት ህሌት፣ ዲብ ምዴርየት ሐልሐል እት ኩርምት ኢኮን። 140 ሐበት እት ክል ሳምን ዲበ ምዴርየት ገይስ ወዲቡ ዲብ ክል አርካን ናይለ ምዴርየት ለሀላት መለብሶ ልባት ቀርጸት እት ኩሉ ትበጽሕ። እለ ደ መሰል ሰኔት ቱ። ያሬት ለሙደርሲን ለብዕዳም እለ እንደ ረአው እለ ገበይ እለ፣ ለአነ ለደረሳይ ለወንጌሉ ዲብ ሙደርሱ አው ዲብ አቡሁ ተ። እግልሚ ምን አያ እግል ለአምጽአቱ? አካነተ ኢለአምር፣ ገበያ ኢለአምር፣ እብ ከፎ ጠሪቀት መጽእ ኢለአምርኒ። እደ ለወንጌል ናዩ አው ለመስኡልየት ናዩ ለለትሐመል ለምደርስ ወለ ዋልዳይ ቱ። ዋልዳይ አነ መ ቀርእ ዲበ ጀሪደት ልብለከ እት ገሌሁ መሰለን። ህቱ ኢልቅረእ እንሻላ። ላኪን ውላድ ቡ ለቀርኦ። ዲብ መድረሰት ለአትቀባብሎ ምን ዎሮ ክልኦት ሰለስ እግል ለህሉ እግሉ ቀድሮ። እግለ ውላዱ ህቱ ኢልቅረአ። እሎም እንደ ቤላ ክልኦት ርያል እንደ ሀባ እለ ጀሪደት እለ ከም ባጽሑ። እደ እግል መሰል ነፈር ሀላ እት ዐሰብ ቀደም እለ ከማን ራክባመ ዐና ፋይል እንደ ፈትሐ ዲብ አካነት ናይ ተውዜዕ ለጀሪደት ክረዋ እየ ልብል። ሐቆ ሰነት ዕርፍ መጽአ ምን ገብእ፣ ኩለን ለ12 ናያ 12 ወሬሕ ከም ወ50 ጀሪደት ዲቡ ጸንሐው። እንደ ጸብጠየን ቤቱ ትገይስ እቡ። የምክን ዲብ አጀኒቱ፣ አምዕል አምዕሉ እግል ትብጻሕ ኢትቀድር። ላኪን እንደ አከበየን ሰበት ለባጽሐን ለዕርፍ ናዩ ቅራአቱ ለሓልፋ። ግሩም። አዜ መልሃመ ሚቱ ለጀሪደት እብ ትግረይ ሰበት ግብአታ ወላመ ሕኩመት ናይና የኒ ፍንቲት ለውዛረት ተዕሊም ህግየ እም ትብል ሰበት ህሌት እግል ጠወሮት ናያ ብዙሕ ጅህድ ገብአለ። ጠወሮት ናይ ህግየ እም ህኒ እባ ህግየ እምካ ኢቀርአከ ወኢከተብከ ምን ገብእ ለተጠውር ለመጽእ ይመስል እቼኒ። ምስል ውዛረት ተዕሊም ህኒ ዲብ መንሀጅ እግል ትእቴ አው ከጀብር እግል ትግበእ ለጀሪደት ለጸበጠ በርናምጅ መ ሀለ፣ ፍንጌ ክልኤ ለውዛራት ወፍንጌ ናይኩም አዳልየት ወለ ዲቡ ለህለው ምሽርፊን ናይለ ምዴርያት። አይወ፣ እለ ሐተ ምና ለልጅነት ለክውንት ህሌት እብላካ ለህሌኮ፣ ሐምስ ነፈር ስስ ነፈር ለእንገብእ ምና ውዛረት፣ ምን ውካለት አክባር ብዲባ፣ ምን ጀሪደት ክልኦት ሰለስ ነፈር ህሌና ዲባ፣ ምን ፕሮጀክት ናይ እዳረት ወማልየት ነፈር ብዲባ። እዘ ንሕና እለ ጻብጣመ ለህሌና ገበይ ለንቁስ ለዐላ ሚቱ፣ ሚ ሳድፍ ዐላ፣ ዲቡ እንደ በሐስ ወዴና፣ እሊ ንቁስ እሊ እብ ከፎ እግል ልሳረ ክምሰል ቀድር። መሰለን፣ ቀደም እለ ናቅፋ ኢትበጽሕ እምብል፣ አስማጥ ኢትበጽሕ፣ ህቡረ ኢትበጽሕ። እዘ ላኪን ዲብ ከረን አካን እንደ ወዴና፣ ሕና መስኡልየት ምን አስመረ እስክ ከረን ለትበጽሕ እባ መስኡልየት ሕና ንትሐመላ። ምን ከረን እስክ ህቶም ለህለው ዲበ ላኪን፣ ኖሶም ለሙደርሲን ወለ መስኡሊን ዲቡ ለህለው ምን ሙዲር ምዴርየት እንደ አንባትከ ህቶም ለተሐሞላ። ለአና መኪነት እት ከረን ለኢትመጽእ ዲብ አምዕል ይህሌት። ምን አስማጥ እንደ ትበገሰት ከረን ሐቆ ተአተ ገብአት። ለገብአት መኪነት ሐና እዳረታ ለታትቀባብል በህለቱ፣ እለ መኪነት እለ ከረን ዲባ ትበጽሕ ዲብ ወቅት ምን አካን ፍላን ለጀራይድ አምጽኡ ትትበህል። ውብክና ጠሪቀት ተ ለጽብጥት ህሌት። ምን ናቅፋ አፍዐበት መጸት ምን ገብእ፣ የምክን አፍዐበት በጽሐ ምን ገብእ ለናይ ናቅፋ ምሽክለት አለባ። ዮምየን ዐረባት ሀለ ለአትቀባብል እንደ መጸው ለጀሪደት ምኑ ነስእወ በህለት ቱ። ለገበይ ለእሊ ገብእ ህሌት እላተ። ካልእ ዲበ መናህጅ ከማ ትብሉ ህሌከ፣ ሰበት እንቡታመ ህሌና ዲኢኮ፣ ምነ ትወቀለት ውዛረት ተዕሊም ዲብ መናህጅ እግል ኒጊስ በርናምጅ ሀላ እና ጽቡጥ ሀላ፣ ምስሎም ምነ ቅርዱ ለሽእ እሊ ወዴካሁ ምን ገብእ፣ ከዲበ መናህጅ እንደ እቴት፣ ወለ ዲብ እምትሓናት ምነ ዲበ ለመጽእ መዕሉማት ዓም ልግበእ፣ ገሌ ለእርእስ ለሀላ አምጸእከ እግሉ ምን ገብእ ለደረሳይ፣ ላዝም ለጀሪደት እግል ልሕዘያቱ ወእግል ልዛበያቱ። እሊ ሄኒ እበ መናህጅ ለሀላ ምኑ እግል ልትበገስ ቡ፣ ወእሊ ሄኒ ከም በርናምጅ ጻብጣመ ህሌና። የምክን ዲበ አቃሊም ወምዴርያት እምብሉ ለዐልነ፣ ህቶም ናስአም ለህለው፣ እዘ መሰለን ሐልሐል ነስአነ ምን ገብእ፣ ከ14 መድረሰት ህለያ ምን ገብእ፣ 104 ሐበት ነስኦ ገብአው ምን ገብእ፣ እግል ክል መድረሰት 10 ሐበት ህላ፣ ዲብ ላይብረሪ ናዮም አው ዲበ መክተበት ናዮም ጀራይድ ሀለ በህለት ቱ። ደረሳይ ለላይብረሪ እንደ ጌሰ፣ እንደ ቀርአያ ዲበ አካነ መዕሉማቱ እግል ልርከብ ምነ ቀድር። እሊ ከጥወት እለ ናስአመ ለህለው ከጥወት ሰኔት ተ፣ ከም አወላይት ተ ዲኢኮኒ፣ ዲብ ሸዋሬዕ እግል ትዘቤ ወዲቡ እንደ ገብአት አካነት እንደ ገብአት እግላ ከማን ምኑ እግል ልርኮበ ቀድሮ በህለት ቱ። ላኪን ህቱ እምቡታሚ ህሌና ዴ እብል ነአንብት እንደ እንቤ ቱ። ግሩም፣ እዘ መሰለን ነዋዲ ናይ ቅራአት ሀላ ለልትአሰስ በህለት ቱ። እብ ፍንቱይ መሕበር ወጠን ሸባባት ወደረሰ ኤሪትርያ፣ እሎም እግለ ኖሶም ልትናፍዐው እቡ ሀለው ቤነ ምን ገብእ ልትናፍዐው እቡ ይሀለው ንበለት ቱ። ለጀሪደት እለ የኒ ኩሉ ብዲበ እግል ኩሉ ዲብ ወግም ለአቴተ። ከኦሮ ሻብ ሀም መድሪስ እንተ ስሕፉ ገዲም እንተ ወእብ ፍንቲት እታመ ክቱብ ብዙሕ ምና ዕሙቅ ለቡ እምር ለብካ እንተ ለመድ ናይ ቅራአት እግል አጠውር ገብአ ምን ገብእ አሳሱ ጀሪደት ወክታብ ቱ እምብል ህሌና። ወእሉ ምኑ ሬመ ምን ገብእ ምና ቅራአት ይሀላነ። እሊ እግል ጠውር ምን ሽሩጣት እግል እትምም ቱ ወከፎ እግል ልመደቡ ቱ ወእለ እስሉብ ለሄኑ ከፎ እግል ተርሑ እግል አስብቆ ቱ እግል ኒበል እንቀድር። እዘ ለዐጂበ ለኩሉ ለጀውላት ለወዴናሁ እት ለትበዝሐ አካናት ለቤለውናተ ለመድ ናይ ቅራአት አለቡን። ለመድ ናይ ቅራአት ይሀለ ኩሉ ረእሱ። መሰለን ሞባይላት መጽአ ምን ገብእ፣ አይ ነፈር ለሞባይል ቀዋቅላ ትርኢ ወጡል ነሃር ምስላ ልውዕል ወልትመዬ። እት ቅራአት ላኪን ክታብ እንተ ጻብጣ አው ሄኒ ጀሪደት እንተ ጻብጣ፣ እሊ ለመድ እሊ ይሀላ። እሊ ለመድ እሊ ላኪን ሕናቱ እግል ነስብቆ ለብና፣ ወሕና ሄኒ እብለ ገበይ ጻብጣመ ለህሌናቱ። ለጀራይድ ከምሰል ባጽሕ ወዴከ ምን ገብእ፣ ወምኑ ምነ ጽበጥ ለናዩ ዲበ በራምጅ እብ እምትሓን ልምጾም፣ እብ መዕሉማት ዓም ልምጾም፣ ወላ ብዕድ ልምጾም ሀላ ምን ገብእ ለጀሪደት እግል ልልመዶቱ እግል ልቅሮ እግለ እሊሆም እንዴ ቤለው። ካልእ ለጽበጥ ለናየ እግል ኖሱ ምህም ቱ። ጀሪደት ፈግረት እንዴ ትቤ፣ 12 ሰፍሐት ጀሪደት ሳምን ሳምን እንጠብዕ ህሌነ ኢኮን ህግያ። ለጽበጥ ለናየ እግለ ቄርአያ ለራይሕ አው ለአስተፊድ ምኑ አው ፋኢደት አው መንፈዐት ልረክብ ምኑ ኢገብአ ምን ገብእ፣ እላመ ሐተ ምነ ከም ረአይ ለህይቡናቱ ለዐለው ቱ። ለአነ ለጀሪደት ለጽበጥ ለናያ አዜ እምቡታመ ህሌና፣ ሐቴ እሊ ፍንቲት ስወር ርከብ፣ ለነፈር እሊ ወደ 12 ፍንቲት ክልኤ ሱረት መጦር ሕድ ምን ኢንተርኔት ትረክቡ፣ ምሽክለት አለብካኒ። ክማ ተ ሞባይል ኤሌክትሮኒክ አይዋ፣ ህልያ በለት። እሉ ትረክብ፣ ተሀምግ ዲቡ ትውዕል። ካልእ እሊ ተክተት አው ተክተት ናይ ከሊማት ሰኣላት ወዴ፣ ገጽ ተሐት፣ እብ ስምጥ፣ እብ ታኪ፣ እብ ገሌ ለልትፈግር እሊመ፣ አደ እምቡታመ ህሌና፣ ምስል እሊ ተውዘዕ አደ ልትአንበት ለሀላ፣ ቀደም እለ ዐለ ላኪን ሐረ አትካረምናሁ ለአነ ህቱ ሽቁል ለሐዘ አደ ላኪን፣ እግል ልትጸበጥ በሐቆ ደረሳት በጽሕ ህሌት፣ ደረሳ ምስሉ ከምሰል ናስብ እግል ኒደ ብነ እንደ ትበህላ፣ ከምሰሉ እግል ትትለመድ ቀድር። ካልእ ለ12 ሰፍሐት አይ ነፈር ለጀሪደት ሐቆ ዛባያ እለን ቀርእ በህለት ኢኮን። ወሮ ከላ አስተሐጅዩ ቱ። ፍዕለን፣ አዜ መሰለን፣ ሐቴ እለ ጀሪደት እለ ተአገድዮ ለህሌት ዶር፣ እግል እሊ ቀደም 112 ሰነት ከተበ ለእምብሉ ለህሌነ ክታብ፣ ምስለ መድቢር ለዐለ አግቡይነ ጥባዓት እትሊ ወክድ እሊ፣ ያኒ ዲብ ልጠወር መጽአ ለመሰኒ። አይዋ። ምን እሊመ ሰበት ትትናወል፣ እበ ኦሮ እንክር የኒ እግሉ ተሓየ ህሌት በለቶ። ከም እሊ ትትናወሎ ወለ ክትበት ለቀዳም እግል ተሓዩ ለትወደዎመ ሄነ ሀላ መሰለን፣ መ ሀለ እግል ኒበል እንቀድር። አይወ፣ ዲብ እለ እዴ መሰለን ከማ ቤልካሀ ሕላይ ሰብ በዲር ብነ ርክን ብነ ዲበ ጀሪደት። እሊ ሕላይ ሰብ በዲር ለእምሮ እሉቡ፣ ለአና ዔማት ናይነ እሊ ክታብ ቱ። እሊ ክታብ እሊ ሐቴ እሊ ቱ ሃርድ ኮፒ ሀላ ምስልና፣ እብለ መናሰበት ምን እግል ነሐምድ እንፈቴ፣ ቃዲ እድሪስ ሕመዳይ እግል ነሐምዱ እንፈቴ። እሊ ክታብ እሊ ምን ካርጅ አምጸዩ ወሀድየት እግል ጀሪደት ኤረትርያ ሐዳስ እንዴ ቤለ አምጸዩ እግልና በህለት ቱ። ስሜቱ ካትባም ዲብ ህሌነ እበ ጠረፍ ለወርኦ አምጸዩ እግልና። ዲብ እሊ ክታብ እሊ ከመ እቤላካ 717 ናይ ለትፈናተ ገባይል ሐልየት ምስል ለትፈናተ መናሰባት አው ምስል እሊ ለሸርሕ ለገይስ ሀላ። እሊ ጂል ለጀሪደት በጽሑ፣ እሊ ክታብ እሊ ኢለአምሩን ወኢበጽሑን ሰበት ኢበጽሕ፣ እብ ገበይ ጀሪደት እንዴ ወዴና፣ ሕላይ ሰብ በዲር አው ሕላይ ቀዳምያም እንዴ እንቤ ርክን ሀላ። ሰሩ ለከሊማት ሕና ኖስና ነአፈግሩ ህሌና ኢነአምሩ። ሐብረ ላኪን ነህይቦም ህሌና። እሊ ከሊማት ለእሉ ኢተአምሮ፣ ዐባዪ እንዴ ሰአልኩም ወአምራም እንዴ ሰአልኩም፣ ያኒ ዲብና እግል ልንድኡ፣ ወሕናመ እብ ጀሀትና በሐስ እንዴ ወዴና፣ ለአነ ከሊማት ሀላ፣ ለኢነአምሩ ናይ ቀደም 112 ሰነት ቱ ልትሃገለነ፣ ቀደም 113 ሰነት ለጣብዐ ክታብ። ከእሊ ክታብ እሊመ ወለት ገበይ እበ ጀሪደት ዲበ ቄርአት በጽሕ ሀላ በህለት ቱ። ለአነ ሐልየት ብዙሕ ሐጪር ወረዪም ሰበት ሀላ ዲቡ። ግሩም፣ መሰለን፣ አዜ ምኑ ወክድ መምክን ክልኤ እግል ኢበል እግልከ ብህሊ ዐልከ ምኑ ዲብ እለ ለጠበዐያ በህለት ቱ። ዝያድ አይወ፣ ከክም ለመካሪቱ ቱ ኢኮኒ። አይወ፣ ገሌ ምኑ ርኤነ ምን ገብእ። አዜ መምክን ንዛምለ ንቃጥ ወላ ተዓቡዮት ወላ ጥባዓትመ ዲቡመ ሰደ ለዮም ምን ለአያም እሊ ሌህ እግል ለተሐደስመ እቡ ለቀድር፣ አግቡይ እግል ልግበእ ቀድር። አይወ። እደ መሰለን እለ ሐቴ ሕላየት ዲብ ናገት ወድ አክተ ለልትበህል እብ ምስምሳ ጽንዕ እትለ ዘበን ለህይ ለሐለያታ ከሚ ትብል ህታ፣ ሐመድኮከ ወረቢ በዐልየ ለውዳዩ፣ ፍሩር ዔረ እቱ አቡከ እብ ግሳዩ፣ ምን አሓሁ ትገሳ ምን ወእቱ ወብዕራዩ፣ ምን ገርሀቱ ትገሳ ሽዒሩ ወሽንራዩ፣ እሲት ብእሰ አቤት ወውላድ እግል ዋልዳዩ፣ ሐም ሐምሁ አባ ወመስኒሁ ወፈታዩ፣ ሞላዱ ኢዓባ ርዝቁ ወንዋዩ፣ እብለ ኢገጽገጹ ወእብለ ኢናይናዩ፣ ጽኑዕ ተሀመጃ ወጸንዐ ሀመጃዩ፣ መሓዝ ዐቢ ናጽፋ ወእተም ዘረማዩ፣ እሊ አትቃባሉ ወእሊ አትባዳዩ፣ አቡከ ኢትረከበ ቅርዱ ወስራዩ፣ ኢነስአዩ ሚቡ ቅርሽ ወብላዩ፣ ትግራይ እብ ጅበቱ ወበልዋይ እብ ብላዩ፣ ጽኑዕ ለርሕመኒ ወእሊ መከርማዩ፣ ከራይ ሐየት ቀትለት ወእቴት እብ ግዳዩ፣ ጭንጫይ መንበ ገብአ ወሐርማዝ ሐረስታዩ። እሊ እደ እትሊ ዘበን እሊ ክእኒታት ወስፍ ከማን እግል ትውሰፍ ኢትቀድር። አይወታ። ላኪን ሕነ እተ ጀሪደት እብ ክእኒታት እንዴ እንቤ ነአፈግሩ ወለ ደረሰ ምን ገብእ ወለ ሙደርሲን ምን ገብእ ዲብ መዕሉማት ዓመ እግል እሊ ሊደው ቀድሮ። ወተፋሲልመ ተህይቦ እተ ከም ዐለት ወሰነት ከም ከም ተሓለ ሀለ ኖሱ ተፋሲል ካትባም ዲቡ። እለ ሕላት እለ እብ ከፎ ትበህለት፣ ምዶል በህለት ወለ መስሉ ብዲቡ። ምስለ ጀሪደት ኢኮን አጻብጦ ለህሌነ ዝያድ እግል ታውዴሕ ልግበእ እግሎም በለቶ። አይወ፣ ተውዜሕ እግል ልግበእ እግሎም። መሰለን፣ እግል ምድር ዐዱ ዲብ ለሐምድ ምን ዐድ ህብቴስ ቱ ደሊ፣ ሔልያይት ምን ዐድ ህብቴስ፣ እያሱ ወድ ህብቴስ ለልትበህል ዐዱ ናቅፋ ቱ። እግል ዐዱ፣ እግል ናቅፋ እተ ዘበን ለናቅፋ ከማ ኢቀዌከ ብዙሕ ተሐለ እግላ፣ ዘበን ሰውረት ወእስክ ለልትሐለ እግላ ሀላ። እተ ዘበን ለሀይ ሄኒ ኮፍ መ ሐለው እግላ ለዲባ ለዐለው እምበ ምን ገብእ፣ ናቅፋ ምድር አብዕብየተ ሐሰት ኢኮን ወበራ፣ ቅዱይ ትንፋሳታ ዘባጥ ጼነ ወልወላ፣ በዐለ ንጻፍ ኢለሐዜ ዒዶ መስል ከደራ፣ በዐለ ናብራ ኢለሐዜ እክል ወሐሊብ ፋጨላ፣ ጬወቱ ትናውታ ወድግድግ መስከብ ዐሸራ፣ አታፊ ዐቡድ ዲብ እክቱ እምን ባይት አድረራ፣ ሽርም አዱግ ምዕጥናቱ ወዕጨት ገርጊስ መሕበራ፣ በዲርማ ያዕቆብ ወድ ገርጊስ መጋቡ ዲበ ሰበራ፣ ሰመራ ርዑል ከንቴባይ ነጋጊሩ ትዳፈና፣ ገበይ ሰረጥ ወዐንገፍ አግቡይ ለእዘ ትቀፈራ። እለ እያሱ ወድ ህብቴስ ቀደም 113 ሰነት ለጣብዓ እምበል ህሌና ዲኢኮ ቱ ምዶል ብህሉቱ ቀደማመ እግል ልግበእ ቀድር። ለጽባጥ ኖሱ ለሐልየት ለናይ በዲር ለአግቡይ ለናዩ እንደ ታበዐከ ምን እለ ሐልየት ለእንደ ትበገስከ ለእሎም ሹዐራእ ለእደ ለህለው ወእሎም እደ ልትረበው ለህለው ወእሎም እሊ በርናምጅ ቴራብ ገብእ እግሎም ለህለ ወለ ቴራብ እምብሉ ለህሌና፣ ክል ዶል ዘሪእ ወጂብ አው ቴራብ ወጂብ እምብል ዲብ ህሌና፣ እሊ አሳስ እንደ ወደው፣ እሊ ህኒ ምን ረኩቡ እምብል ህሌና፣ እብለ ጀሪደት ለረኩቡ። ግሩም፣ እምበላማ ዲብ ዲጂታል ላይብሬሪ ከማን ህሌት መሰለኒ ጀሪደት። ህሌት፣ አይወ። አይወ። ሶፍት ኮፒ አይወ። ህሌት ዲብ ዲጂታል ላይብሬሪ፣ እላመ ምን ካርጅ ትመጽአና ኩሉ ለዐጂበ። ማጽና ህላ፣ እደ እሊ ክታብ እሊ ለናይ ሐልየት ቱ፣ ናይ ዓዳት ወአድጋማት ክታብ፣ ካልኣይ ክታብ ሀላ። 1910 ቀደም እሊ ለትጠበዐ ሀላ። ህቱመ በርዱ ሀላ። ከለዔማት ህሌት፣ ያኒ ኢንተርኔት ሀላ፣ እለ ክትበት እለ ሀለ ባክነ። ወብዕዳም ለከትቦ ዲባ ከመ እቤላከ አስክ ደካትራ ለበጽሖ ሐቆ ገብአው፣ ለአህምየት እግል ትትሀየባ፣ ከእብለ መናሰበት ለእብለ ሙደርሲን ወመስኡሊን ናይ ተዕሊም፣ ከምሰል እለ ናይ ዕስማን ተሐልሐል ለዐለ፣ ዴመ ሀበሮ ከም ጌሰት ሀበሮ ለገበይ ለተሐልሐል ሸቀብ በዐላ፣ ሸቀብ በህላ። ለሙደርሲን ለብዕዳም ህዬ እሊ መሰል እሊ። ለአነ ወላ ሐተ መድረሰት ትግበእ፣ ላዝም በምዴርየት ኢበጽሐነ እንደ ትቤ ኢኮን። ሐተ መድረሰት መሰለን ቃምጨዋ ለህሌት መድረሰት እብ ጠሪቀተ እግል ልቅርኦ ለቀድሮ ወለጀሪደት ለለሐዙ አንፋረ 10 ነፈር ገብአው ምን ገብእ፣ እለ 10 ነፈር 10 ጀሪደት ንድኦ ዲብነ እንደ ቤለው፣ ምስልነ ትፋሀመው ምን ገብእ፣ እግል ትብጽሖም ቀድር። ከረን በጽሕ ምን ከረን ከፎ ጠሪቀት ከም በጽሖም። እተ ምዕላይ በጽሐት በህለት ኢኮን፣ ምን ኢትበጽሕና ምሽክለት አለባ፣ ለትወሬሕ ትብጻሕ። ሳምንታይ ጀሪደት ተ፣ ለጽባጥ እት ከብደ ለሀለ ሄነ ለመይት ሰበት ኢኮን፣ ለሙደርሲን እግለ መዳርሶም ወካሰተን እት እርድ ረዪም ለሀላ። አና ወእንተ ዐገት ጋይሳም እቱ ለዐልነ፣ ያሬት ጀራይድ ትመጽኦና፣ ነመጽእ እግሎም ዐልነ፣ ቀደም እላመ እበ እክለ ሐለፍነ። ሐተ ኢለሐድጎ ምነ ለጀሪደት። ካልኣይ ዶል፣ ሳልሳይ ዶል፣ ለአነ ብዕድ መትፋግዕ ዲብ አካን ይሀላ። ከእሊ መዳርስ ለረዪም ለሀላ፣ ለመስኡሊን ናይለ ተዕሊም ናይለ ምዴርያት እግል ልርሖሙ ብዲቦም። ለቀርኦ እቡ ወለ ጀሪደት ህሌት እት እዴሆም። ከእለ ጀሪደት እላ ለትበጽሕ በ፣ ልትዘከር ነብር ለመስኡል ናይለ ተዕሊም አው ሙዲር ናይለ መድረሰት ለሀላ። ግሩም፣ አዜ መሰለን እግል ዝያድ ተውዴሕ፣ ለዕንዋን ለናያ ሄኒ ከፎ ቱ፣ ብዝሓም ዐለው ረአይ ለቦም፣ ከለዕንዋን ሄኒ እምበል ለልኡኮትኩም እግል ዝያድ ተውዴሕ፣ ለእን ተለፍዝዮን ቱ ኢኮን እሊ፣ አይወ። ዓመተን ሐብሮት ናይላ ዕንዋን ለትሐዜ። ዕንዋና ለጀሪደት ናይ ሕኩመት ተ። ናይ ሕኩመት ሐዳስ ኤረትራ እብ ትግርኛ እምብል፣ ኤረትርያ ለሐዲሰ እብ ዐረብ እምብል። እግልኩም ልርከቦ እበ ለቀድሮ ገበይ በህለቼ ተነ። አሃ፣ ለዕንዋን። አይወ፣ ማለት እግልኩም አዘኒቱ ዲብ መትመዳደ መሰለን እብ ብሕተ ለጠልቦ ዐለው፣ ክመ ነዓገት ትብሎ ለዐልከ አይወ። ህነ ኢረከብናን ልብሎ። አይወ። ሙባሽር እግልኩም ለረክቦ እበ ጠሪቀት ህሌት ግን ይበል እንቀድር ወለ ላዝም እብ ገበይለ መከይፍ ላይቱ። አይወ፣ ህሌት፣ ህሌት እተ ዕንዋን ሀላ ዲብ እለ ዲብ በካልኣይ ሰፍሐት ሀለ እግሎም ዕንዋን፣ ቱማ እግል አሙሩ የምክን ጀዋብ ከትበው ምን ገብእ፣ ዲብ እለ ሀላ። ተለፎናትና ሀለ በርዱ፣ ተውዘዕ ጀራይድ ሀለ፣ ዲበ ተውዘዕ ጀራይድ እግል ልልአኮ ቀድሮ። ፋክስ ሀለ ናይለ ቅስም፣ ወተለፎን ሀለ ናይ ቅስም ሀለ፣ ወናይና ሀለ በህለቱ። ወተለፎን ሀለ ናይ አካነት፣ ናይ ምልክታም ብሎ ወተአመሮት ሀለ። ሰበት እሊ ለጀሪደት እንደ ረክበው እለ ክቦበት ተከብደ ሀለ ኩሉ ለእሊ ዕንዋን ዲቡ ሀለ እግሎም። ተማም። እዚ እግል ሙስተቅበል እግለ ለጸበጠ በርናምጃት ምን መስል ሀለ? ሙስተቅበል፣ አማን ተሐይስ እስክ እለ ለሕዲነ ናይ አዳም ትልሀለ ወእስክ እለ ልጠለብ ሀለ። እሎም ምን በረ ከትቦ ዲበ ህለው፣ ቤለከ እስክ ሐምስ ነፈር ህለው። ሐምስ ነፈር ዲበ ውዛረት ምን ለህሉ ወዲበ ምን ለህሉ፣ ዝያደ ለምን በረ ከትብ ዲብከ ወለ ዲብ ቀበተ እንደ ገብአ ለከትብ ሐተ ኢኮን። ቀበተ ለኢንተርኔት ረክብ፣ ብዙሕ ናይ ኮምፒተር በክት ብከ ትትፈረር፣ ናይ ስወር አካን ሀለ እግልከ። ምን በረ ለከትብ ላኪን ለክቱብ ሌጠ እምበል ሱረት ወእምበል ገሌ መጽአከ መብዝሒ ዶል። እደ ለስወር እግሉ ለክቱቦም ለእንወድዩ ብዙሕ ቱ። ከሐተ ናይ አዳም ተ ለቅወት ናይ አዳም እግል ተሀሌ እግላ። ያኒ ክልኤ ዶል ዲብ ሳምን ለልበሀል ወቅት ዐለ ዲቡ፣ ክልኤ ዶል አፍጉራ። ላኪን ንሕና አሰልፍ ለአዳማ እግል ልትመም ቡ። ወእግል ልቅርዋ ወእግል ትትቀረእ በ እንተ ወዘዐካሃመ ቀይርአተ ራይሐት ምን ገብእ ለወቅት ለሀይ ሐተ ለዐደድ እግል ተአብዝሕ ትቀድር ለፈግር። ወካልኣይ ከማን፣ በደል ሐተ ሳምንታይት ገብእ ዲብ ሳምን ክልኤ ዶል ከምሰል ፈግር እሊ ከም በርናምጅ ለሀላቱ ላኪን ምስል ተውዜዕ አሰልፍ ለአካናት ትብጽሑ። መሰለን፣ አስማጥ ጋይሳም ዐልነ ማዕሉማት ዓመ መናሰበት ሐዳስ ሰነት ምነ ጀሪደት ለመጽአ ሰኣላት ዐለ። ለበልሶ ዲብ ዐለው ወለኢበልሶ ዲብ ዐለው፣ ከእሊ እግል ኖሱ ከምሰል እሊታት ተን ተሐረክቱ፣ ማዕሉማት ዓመ ምነ ሰበት መጽእ ከማን ለአዳም እግል ልቅረአ፣ ወእሊ ሄኒ ለመስኡልየት ናይለ ዋልዳይ ወናይለ ምደርስ ቱ። በስ ለምደርስ እግለ መድረሰቱ እግል ልሕሰቦ፣ ዋልዳይ እግለ ውላዱ፣ ሕነ አናት ወኢቀርአ እንደ ቤለ ለአብ አው ለእም፣ ያኒ እግል አምሽሽ ምና ከምሰል አለቡ። እግል ውላድከ ክልኦት ርያል ቡ፣ ሐለዋት ትዛቤ እግሎም፣ በስከዊት ተመጽእ እግሎም፣ ብዕድ ተመጽእ እግሎም፣ ህቲ ኢኮ ለመክሰብ ላኪን። ለዐባ ሞባይል ልዛበው እግሎም እግለ ጀኒቶም፣ ላኪን ጀሪደት ኢልዛበውኒ። ሞባይልማ ፋኢደት ብዲቡ ከም አማን ተሐይስ፣ እብ ገበዩ ናፈዐከ እቡ ምን ገብእ፣ ለጀሪደት ኖሰ ዲጂታል ላይብሬሪ አትየት ሰበት ህሌት፣ ዲብ shabayit.com ዲብ ካርጅ መሰለን ጠብዐት ምን ገብእ፣ እንሰር ከረን እንዴ ትትከረ ዲብ ካልእ አሜሪካ ትትቀረእ። እግልሚ ዲብ ኢንተርኔት ዲብ shabayit.com ሙባሽር ምለወነት ተ፣ ምለወነት ዲብ እንታተ ለትትርኤ ከማን ዲቡ፣ ከዎሮ ክልኦት ርያል እንደ ሀባ እግል ውላዱ እላ ዲብ እሊ እግል ሊዳያ ከምሰል ቡ። ካልእ ስምዐትካ ተ፣ ጀሪደት ጠብዐት ወቃርአ ተሐገለት በህለ ምን ገብእ እግለ ህግየ እግል ኖሰ እሊ ተ። አዜ መሰለን በርናምጅ ቴራብ ክም አግሉ ቤልከ ቴራብ ቲ ኢኮን እለ ጀሪደት ሬድዮ ወተለቪዝዮን ወልደዋ። ወህታመ ገሌ እግል ትውለድ ገብአት ምን ገብእ፣ ለበክት እግል ንትነፋዕ እቡ ገብአነ ምን ገብእ፣ መምክን ሐቲ ሳምን ህሌት። ካልአይ ሳምን እግል ትትወሰክ ገብአት ምን ገብእ፣ ወሰከት እነ በለቱ ኢኮን። ንሕነ ከምጅተማዕ፣ ንሕነ ከምጅተማዕ የን እግል ጠወሮት ናይለ ጀሪደት ሚ እግል ኒዴ ብነ። እብ ፍንቱይ ለሸባባት፣ እት ዘበን ናይ ቅራአት ለህለው፣ እት ዘበን ናይ ኩልያት ለህለው፣ እት ዘበን ናይ ድራሳት ለህለው፣ እግል ጠወሮት ናይለ ጀሪደት ወእግል ወሱክ ወህታመ ገሌ እግል ትውለድ ሚ እግል ልውደው ብቶም? አይወ። አይወ፣ ለፊነ ለቤተ ለጀሪደት ከም ረኩበ እሰልፍ እግል ትብጽሖም በ፣ በጽሐቶም ምን ገብእ፣ መሰለን፣ እለ ጀሪደት ዲበ አያም ለፈግረት ዲቡ ቀደም 18 ሰነት ንትሃገ ህሌነ፣ ለዐደድ ብዝሕ ዐለ። ለመጅተማዕነ አደ ከም ጠቢዐት ዶለ ሰልፍ እሊ ትገብእ። ጀሪደት ትግረ ፈግረት፣ ኩልነ ነአምጽኡነ፣ አምጽዋ እግልነ ሐቆሀ ዲብ ትደሀር ረአሰ ተሐት ጌሰት። ዲበ ወቀት ለህ ሰፍሐት ናይ ጀዋባት ዐላነ። ጀዋባት ምን አቃሊም መጸነ ዐለ። ሰፍሐት ዋድያም እግሉ እት ክል ሳምን ፈግር ዐለ ርኤ። አዜመ እግለ ተጠውረ ለገብእ አሰልፍ እግል ልቅርዋ ቦም፣ ወእንደ ቀርአው ህዬኒ መሳህመት ለትፈናተ አሽዓር ለቦም፣ ሕነ ለኢንረክቦም፣ ክም መሰል ሳሕል ጋይሳም ዲብ ለዐና ምስልካ ዲብ ዐገት ለረከብናሁ ሕጻን ሕነ ኢነአምሩኒ። ለአሽዓር ናዩ እሉ ሰምዐካቱ። እሊ ሽዕር እሊ እንደ ከትበዉ ዶል ነድኡ ዲበ ጀሪደት ከምሰል እሊ ክታብ ለቀደም ምእት ወገሌ ሰነት እምብሉ ህሌነ እግል ልትወሰቅ ቱ። ፈጅር እሊ አሽዓር እሊ ለመተንስየት ምን ለትፈናተ አርካን መጽእ ለሀላ ክታብ እግል ልግበእ ቱ። ከእለ ኖሰ እግል ኖሰ ዐቢ ፋኢደት ተ። ከላ እህትማም ካልእ መሰለን ምስል ሬድዮ ምስል ትልፍዝዮን አትነአሽ እንደ ኢገብእ ጃግራ ዲብ ህሌካ ሬድዮ ሐተ ዶል ከም ሰማዕከው ከላስ ፈጅራታ ልትትገሙ ኢትቀድርኒ። ትልፍዝዮን ተ ከምሰለ ጀሪደት ላኪን ሐቆ 100 ሰነት እለ ጀሪደት ዮም ፋግረት ህሌት። ዮም 31 ወርሕ 12 2025 ህሌነ ዮም። አክር ጀሪደት ናይ ወሬሕ 12 2025። ሐቆ 100 ሰነት ለጀሪደት ህሌት። ከእሊታት ወግም ዘአቴነ፣ ያኒ ለምን ረዪም ለመሳህመት እግል ዐቦተ ጀሪደት ትብሉ ለህሌከ፣ እግል ልሳህሞ ዲባ ወሕነ ለኢነአምሩነ፣ እብ ዓዳት እግል ልንድኦ ዲብነ ቀድሮ፣ ብዕድ መሳህማት እግል ሊደው ዲባ ቀድሮ ወእግል ልጠውረ ቀድሮ። ተማም፣ ነሐምደካ ሰሕፊ መሐመድ እድሪስ መሐመድ እበ ለሀብከናቱ ተውዴሕ ነሐምደካ፣ ወእንሻአላህ ሄኒ ለወቀይ ናይ ኩሉ ለምጅተማዕና ናይ ኦሮ ወክልኦት ኢኮን፣ ኩሉ ሕበር ቀረአያ ምን ገብእ ወሕበር ነስአያ ምን ገብእ፣ እግለ ርሑት ለሸርሕ እንዲኮን፣ እግለ ምጅተማዕ ለለናቀሰ ወለለዘይደ አለቡን፣ እግልሚ ለመድ ናይ ቁራአት ሰበት ለአሳብቅ በለቱ። ለሄኒ ለጀሪደት ዲብ ኩሉ እንደ ባጽሐት ረኢኩም እግል ተህቦ ዲበ ወዝያድ እግል ትጠወር ወምን ሐቴ ዮም እት ክልኤ እግል ትግበእ ከሰልፍ ናይለ ሐቴ እግል ሊጊስ ገብአ ምን ገብእ፣ እህትማም ናይ ኩሉ ዲብ መዲዳቱ፣ ዲብ ቅራአታቱ፣ ዲብ ታብዖት ወዲብ ዐገብ ለናያ በሊስ ተህየበዮ ምን ገብእ ለጀማዐት ሐቴ ለጀሪደት እግል ትሳሕ ቀድር። ካልኢት ሕና ለሸባባት እንቀሪ ህሌና ወለ እንቀሪ ህሌናኒ እግል ልትቀየም ገብአነ ምን ገብእ፣ እበ ለነህይቦ በሊስ ቱ ዲበ ጀሪደት እግል ልትአመር ለቀድር። ከሐይሳም ወሐይሳት መተቅብለት በርናምጅ ቴራብ፣ ኩና አምር ናይ ቅራአት ንልመድ እምብል ዲብ ህሌና፣ አምር ናይ ቅራአት እግል ንልመድ ሄኒ ጅህድ ናይ ክና ክም ለአትሐዜ ቱ፣ ሰሕፊ መሐመድ እድሪስ ለአትፋቅደነ ለዐላ። ናይ ዮም በርናምጅ እብ ክሱስ ርእስ ክታበት ወቅራአት እብ ክሱስ ጀሪደት ኤሪትርያ ሐዲስ፣ ኤሪትርያ ሐዳስ ምስል ሰሕፊ መሐርር ናይለ ጀሪደት ሰይድ መሐመድ እድሪስ መሐመድ ለወዴናሃ መቃበለት እትለ እንደ አትመምና እግል ንሳረሕ ምንኩም ቱ። ለመጽእ ህላ አውካድ እብ ጽባጥ በርናምጅ ቴራብ እግል ንምጽአኩም ቱ። አስኩ ደሐን ወሰላመት ሐደግናትኩም።